ܗܘܝ ܣܗܕ̈ܐ، ܗܘܝ ܣܗܕ̈ܐ. ܗܪ ܡܢܕܝ ܒܠܟܐ ܕܝܘܡ ܠܝܕܝ ܢܩܠܐ ܕܘܙܘ، ܗܡ ܕܐܢܝ ܗܘ ܝܘܡܐ ܚܪܫ ܩܘܠܝ، ܐܘܐ ܢܩܠܐ ܒܚܝܐ ܕܝ، ܝܥܢܝ ܒܚܪ ܙܕ 145 ܣܢ̈ܐ. ܒܣ ܒܘܚܝܠܗ ܕܐܠܗܐ ܘܩܨܐ ܘܦܬܚܐ ܝܥܢܝ. ܬܘܕܝ ܣܓܝ ܡܠܦܘܢܘ، ܚܒܝܒܝ. ܬܘܕܝ، ܬܘܕܝ. ܬܘܕܝ ܣܓܝ ܡܠܦܘܢܘ، ܬܘܕܝ ܕܐܬܐ، ܡܫܟܠܬܐ ܦܪܘܩ ܥܡܢ. ܚܨܠܐ ܠܢ ܡܠܦܘܢܘ ܚܒܝܒ ܡܘܣܐ. ܡܕܥܪܐ ܠܢ ܪܚܫܐ ܡܠܦܘܢܘ ܝܢܐ ܩܐ ܚܕ ܕܘܟ ܟܠ ܢܩܠܐ. ܥܕܢܐ ܐܬܝ ܘܙܒܢܘ، ܢܩܠܐ ܚܕ ܕܡܕܘܡܝܢܐ ܒܝܬ ܚܪܣܬܝܕܢ ܥܡ ܡܪܝܘܢܐ ܚܠܝܢܘ. ܚܒܝܒܝܕܢ ܐܘܪܚܝܡܝܕܢ، ܕܟܬܝܘ ܦܘܠܝܛܝܩܘܪܘ، ܐܝܘ ܦܘܠܝܛܝܩܐ. ܦܘܫܟܬܐ ܚܡܝܡܐ ܪܘܒܪܬ ܚܢܐ. ܒܐܠܟܘܡܢ ܪܘܒܪܬ ܚܢܐ. ܫܝܢܐ ܒܫܠܡܐ ܝܘܚ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܫܝܢܐ ܘܒܫܠܝܡܐ ܐܬܐ ܠܘܟܘܢ ܒܠܢ. ܚܕܐ ܓܗܐ ܐܚܪܬܐ ܐܡܪܢ، ܐܝܬܠܢ ܪܒܐ ܪܒܐ ܚܕܘܬܢ ܓܘܪܬܐ ܝܠܗ ܕܡܨܐ ܠܘܟܘܢ ܕܐܬܝܬܘܢ ܗܠ ܪܘܣܝܐ ܗܠ ܠܐܟܐ. ܬܘܕܝ ܓܠܒܐ ܠܙܡܪܬܐ ܕܝܢ ܠܚܡܬܘ ܐܝܠܘܢܐ ܕܢܚܘ، ܚܘܫ ܟܦܘ ܚܡܝܡܘܢ. ܐܕܝܘܡ ܒܠܝܠܐ ܐܝܬܠܢ ܚܡܫܬܘܬܐ، ܚܡܫܬܘܬܐ ܓܘܪܬܐ. ܬܡܐ ܟܐ ܪܩܕܚ ܚܕܚ ܡܘܚܕܕܐ ܗܠ ܩܕܡܬܐ. ܒܫܝܢܐ ܘܒܫܠܝܡܐ ܐܬܐ ܠܘܟܘܢ ܚܕܐ ܓܗܐ ܐܚܪܬܐ ܠܒܝܬܘܟܘܢ، ܒܝܬܐ ܐܬܘܪܝܐ ܠܐܟܐ ܓܘ Södertälje. ܒܫܡܐ ܕܚܘܝܕܐ ܐܬܘܪܝܐ ܐܡܪܢ، ܐܢ ܐܠܗܐ ܕܝܗܒܠ ܠܢ ܚܝܠܐ، ܒܠܟܐ ܐܘܦ ܐܚܢܝ ܐܬܚ ܘܟܣܠܘܟܘܢ ܥܒܕܚ ܘܦܝܫܢ ܐܪ̈ܚܐ ܟܣܠܘܟܘܢ. ܒܫܝܢܐ ܘܒܫܠܡܐ. ܚܘܫ ܟܦܘ، ܒܫܝܢܐ ܘܒܫܠܡܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܙܐ ܓܘ ܡܕܝܢܬܐ ܕܣܬܘܟܗܘܠܡ ܝܘܚ، ܓܘ ܐܬܪܐ ܕܣܘܝܕܢ. ܐܬܝܐ ܝܘܚ ܓܘ ܡܫܬܘܬܐ ܕܒܢܝ̈ ܐܘܡܬܢ ܐܬܘܪ̈ܝܐ، ܫܘܬܦܘܬܐ ܕܐܬܘܪ̈ܝܐ ܕܣܘܝܕܢ، ܡܘܪܝܙܐ ܝܢܐ ܚܕܐ ܐܪܚܘܬܐ ܡܫܬܘܬܐ ܒܘܬ ܚܛܪ ܕܐܟܝܬܘ ܫܢܬܐ ܚܕܬܐ ܐܬܘܪܝܬܐ 6764. ܓܘ ܕܐܗܐ ܥܕܢܐ ܬܦܝܩ ܠܢ ܒܚܕܐ ܡܝܩܪܬܐ ܒܫܡܐ ܕܐܝܠܘܢܐ، ܐܚܟܝ ܫܡܗ ܒܝܕܥܝܐ ܝܘܢ ܐܝܠܘܢܐ. ܚܕ ܩܠܐ ܪܒܐ ܒܣܝܡܐ ܐܝܬ ܗܘܐ ܠܗ، ܒܙܡܪܐ ܝܗܘܐ. ܐܕܝܐ ܚܕ ܟܬܪܐ ܕܩܕ ܐܝܬܠܢ ܐܝܠܘܢܐ ܪܒܐ ܪܒܐ ܨܦܝܝ، ܠܫܢܐ ܕܝܢ ܠܐ ܝܠܗ ܒܝܕܥܝܐ. ܗܘܐ ܠܢ ܐܣܝܐ ܡܢ ܚܕ ܡܝܩܪܐ ܐܚܪܢܐ ܒܫܡܐ ܕܕܢܝ ܗܡܙܡܚ، ܐܘܦ ܗܘ ܢܬܐ ܦܫܩ ܠܗ. ܐܕܝܐ ܒܕܪܚ ܫܠܡܐ ܠܡܝܩܪܬܐ ܐܝܠܘܢܐ. ܐܝܠܘܢܐ ܬܢܝܐ ܡܢܝ ܝܠܗ ܐܝܠܘܢܐ. ܫܠܡܘ. ܝܐ ܒܫܝܢܐ، ܒܫܝܢܐ. ܐܢܐ ܟܣܝܢܐ ܡܘ ܐܬܪܐ ܕܣܘܪܝܐ، طبعاً، ܐܢܐ ܕܪܣ ܠܝ موسيقى ܘܟܙܡܪܢܐ ܣܬܐ، ܝܥܢܝ ܠܝܬ ܝܗܘܐ اختصاص ܕܝܝ ܕܣܡܠܝ ܘܙܡܪܐ، ܒܣ ܟܪܚܡܢܐ ܡܫܬܘܬܦܢܐ، ܒܦܠܚܢܐ ܕܟܘܡܢ ܠܗܘ ܥܡܝ ܕܝܢ ܘܥܒܪܢܐ ܒܘ culture ܕܗܘ ܥܡܝ ܕܝܢ. ܡܘ ܐܡܪ ܡܝܩܪܐ ܕܢܝ، ܡܝܩܪܐ ܕܢܝ ܐܢܬ ܡܢܝ ܝܘܬ؟ ܐܢܐ ܕܢܝ ܝܘܣܦ ܝܘܢ ܡܢ ܩܡܫܠܝܐ، ܐܬܐ ܠܝ ܡܢ ܩܡܫܠܝܐ، ܐܢܐ 11 ܫܢ̈ܐ ܐܟܐ ܝܘܢ ܓܘ ܣܘܝܕ. ܡܝܩܪܬܐ ܐܝܠܘܢܐ ܡܘ ܐܡܪܐ؟ ܐܡܪܐ ܐܝܐ ܒܙܡܪܐ ܝܠܗ. ܒܣ ܙܡܪܐ ܠܐ ܝܠܗ إنه مثلاً ܫܠܗ ܫܘܠܐ ܩܐ ܕܝܗ ܝܥܢܝ، ܒܣ ܐܝܐ ܒܩܪܝܐ ܝܠܗ ܗܕܝܐ. ܗܕܝܐ ܒܩܪܝܐ ܝܠܗ. ܙܡܪܐ ܦܝܫܠܗ ܡܐܟ ܗܘܝܘܬܐ ܝܥܢܝ، هواية. ܐܝܐ ܝܠܗ. ܡܫܓܠܢܐ ܒܣܘܪܝܝܐ. ܡܘܕܥ ܪܘܚܟ ܐܝܠܘܢܐ ܡܢ ܗܕ؟ ܐܢܐ ܐܡܪ ܠܝ ܐܝܠܘܢܐ ܕܢܚܘ، ܟܣܝܢܐ ܡܘ ܐܬܪܐ ܕܣܘܪܝܐ، ܡܢ ܩܡܫܠܘ. ܥܕܐ طبعاً ܠܐ ܗܘܐ ܠܝ ܡܕܐ ܐܢܐ ܐܬܝܢܐ ܠܣܘܝܕ، ܥܝܫܢܐ ܥܡ ܡܝܩܪܬܐ ܕܝܝ. ܩܪܐ ܠܝ music، موسيقى. ܘܙܡܪܐ بالنسبة ܐܠܝ ܚܕ هواية. ܙܒܢܐ ܟܪܚܡܢܐ ܡܫܬܘܬܦܢܐ ܒܦܠܚܢܐ ܕܟܘܡܢ ܠܗܘ ܥܡܝ ܕܝܢ. ܐܝܠܘܢܐ، ܐܢܝ ܙܡܪ̈ܝܬܐ ܐܕܝܐ ܚܕ ܡܢ ܙܡܪ̈ܝܬܐ ܕܙܡܝܪܐ ܠܟܝ ܝܗܘܐ ܒܠܥܙܐ ܕܐܚܢܢ ܐܕܝܐ ܐܢܐ ܩܕ ܗܡܙܘܡܐ ܝܘܢ. ܐܝܐ ܙܡܪܬܐ ܡܕܢܚܝܐ، ܕܐܟܝ ܝܗܘܐ ܙܡܝܪܟܝ؟ ܐܢ ܠܫܢܐ ܣܘܪܝܝܐ ܒܝܕܥܝܐ ܝܘܬ، ܕܐܟܝ ܝܗܘܐ ܙܡܝܪܟܝ؟ ܠܝܦܬܐ ܝܗܘܐ ܙܡܪܬܐ؟ ܐܡܪ ܐܝ ܕܪܒܘ ܗܕ ܠܟܘ ܕܥܬ ܡܫܓܘܠܐ ܕܡܕܢܚܝܐ، ܐܝ ܕܪܒܘ ܟܝܒܚ ܙܡܪܬ ܘܡܕܢܚܝܐ؟ ܟܡܢܐ ܠܝܬ ܓܠܒܐ ܥܣܩܐ علينا، ܘܗܢܐ ܘܙܡܪܐ ܐܘ ܫܓܠܝܐ ܒܠܫܢܐ، ܒلهجة ܡܕܢܚܝܬܐ. ܐܢܐ ܓܠܒܐ ܟܬ ܠܝ تعلق ܡܢ ܟܡܝܠܐ، ܓܠܒܐ ܡܣܪܬܐ ܐܢܐ ܒܘ music، ܒܡܪܕܘܬܐ ܐܬܘܪܝܬܐ ܘܡܕܢܚܝܐ، ܘmusic ܕܟܬܝܐ ܙܡܝܪܐ ܒلهجة ܡܕܢܚܝܬܐ. دائماً ܟܡ ܚܣܣ ܠܝ إنه غنية ܒܘ بألحان فلكلورية ܕܝܕܗ، ܙܬܪ ܡܓܒܘܬ ܟܬܠܢ ܝܐ ܕܘ ܣܘܪܝܝܐ، ܘܣܘܪܝܝܐ ܡܨܪܝܐ ܒܥܕܬܐ، ܙܬܪ ܐܡ مقامات موسيقية ܕܥܕܬܐ، ܒܣ ܘܓܒܘ ܡܕܢܚܝܐ دائماً ܟܚܘܙܬ ܣܝܕܐ ألحان فلكلورية عتيقة، ܓܠܒܐ ܫܪܫܐ ܡܢ ܟܡܝܠܢ، من جذورها يعني أصلية. ܫܪܫܘܢܝܐ. ܫܪܫܘܢܝܐ. ܡܘܚܐ ܐܢܐ ܟܪܚܡܢܐ ܕܙܡܪܢܐ ܐܬܪܝܐ ܒܬܪܝ لهجات، يعني ܡܕܢܚܝܐ ܘܡܥܪܒܝܐ. غربي وشرقي. ܚܕܟܡܐ ܦܘܪܡܝ ܠܝ ܐܢܐ ܪܒܐ ܨܦܝܝ ܠܐ. ܐܝܢܐ ܟܐ ܗܘܝܐ ܡܝܩܪܐ ܕܐܢܝ ܬܢܝܬ ܩܐ ܐܝܠܘܢܐ ܩܕ ܚܕ ܚܡܬܐ ܝܠܗ ܩܪܝܢܬܐ ܘܗܡܙܘܡܐ ܝܠܗ ܒܘܬ، ܒܙܡܪܐ ܝܠܗ ܘܠܥܙܐ ܡܥܪܒܝܐ ܘܡܕܢܚܝܐ، ܚܪܫܐ ܕܚܕ ܚܘܒܐ ܐܝܬ ܠܗ. ܐܢ ܐܚܢܢ ܠܫܢܢ ܝܐ ܣܘܪܝܘ، ܝܐ ܡܥܪܒܝܘ، ܝܐ ܡܕܢܚܝܘ، ܠܐ ܝܠܦܚ ܠܗ، ܡܘܕܝ ܙܝܢܐ، ܡܘܕܝ ܚܘܣܪܢܐ ܒܬ ܡܛܐ ܐܠܢ؟ ܒܬ ܬܠܩܐ. ܐܝ، ܐܢܬ ܐܡܪܬ ܒܬ ܬܠܩܐ، ܐܝܢܐ ܚܙܚ ܐܝܠܘܢܐ ܡܘ ܐܡܪܐ ܝܠܗ. ܐܡܪ، ܐܝܢܐ ܩܕ ܠܐ ܡܫܓܘܠ ܝܢܐ ܐܘ ܠܫܢܐ ܕܡܝܢܐ ܡܕܢܚܝܘ ܡܥܪܒܝܘ، ܘܥܡܝܕܢ ܡܘܟ ܚܘܣܪ، ܡܘܟ مستفيد بحالات إذا ܠܐ ܫܓܝܠܐ. ܐܝܢܐ ܩܕ ܠܐ ܡܫܓܘܠ ܝܢܐ، ܐܚܢܢ ܟܐ ܦܩܕܝܢܐ، ممكن connection، تواصل ܒܝܢܘܬܐ ܕܚܕܕܐ، ܘܐܝܢܐ ܩܕ ܠܝܬ تواصل ܐܘ ܥܡܐ ܟܐ ܪܚܩ ܡܚܕܕܐ ܘܟܐ ܡܣܟܪ. ܡܐܟܐ ܐܘ ܠܫܢܐ ܒܘ ܕܪܓܐ ܩܕܡܝܐ هي مهمة ܠܟܠ ܝܢܐ، واللي يعني قادر ܣܬܢܐ ܐܘ ܚܘܕܪܐ ܐܬܘܪܝܐ ܘܐܡ ܡܕܪܫܝܬܐ ܕܡܝܢܐ ܕܟܘܢ ܚܕܪܝܢܐ ܕܩܕܪܝ ܡܠܦܝ ܠܢ ܐܬܪܐ لهجات، ܗܫ ܠܘ ܥܡܝܕܢ ܗܫ ܟܐ ܗܘܐ ܫܬܘܬܪ ܘܫܬܘܬܪ لقدام يعني. ܡܘ ܐܡܪܐ؟ ܡܐܟ ܐܡܪܐ إنه ܐܢ ܐܢܫ̈ܐ ܕܠܐ ܦܝܫܝ مثلا متعلقة ܒܠܫܢܐ، مثلا ܡܢܫܝ ܠܗ ܐܘ ܒܥܝ ܡܢܫܝ ܠܗ، ܒܬ ܬܠܩܝ، ܐܢܫ̈ܐ ܕܝܢ ܒܬ ܬܠܩܝ، ܡܪܕܘܬܐ ܒܬ ܬܠܩܐ، ܡܟܬܒ ܙܒܢܐ ܒܬ ܬܠܩ، يعني ܠܐ ܦܐܫ ܠܢ ܟܘ ܡܢܕܝ، مثلا ܠܫܢܐ ܕܝܢ ܒܣ ܦܝܫܐ ܝܗܘܐ ܚܕܝܐ، ܦܝܫܐ ܝܘܚ ܡܐܟ تواصل، صلة تواصل بين ܡܚܕܕܐ يعني. ܡܝܩܪܬܐ ܐܝܠܘܢܐ، ܗܘܝܬ ܪܒܐ ܒܣܝܡܬܐ ܬܘܕܝ ܣܓܝ ܩܕ ܗܘܡܙܡ ܠܟܝ ܡܢܢ، ܪܒܐ ܒܚܕܝܐ ܝܘܚ. ܟܐ ܗܘܝܐ ܬܪܝ ܬܠܬܐ ܗܡܙܡܢ̈ܐ ܡܢ ܕܐܢܝ ܙܡܪ̈ܐ ܫܦܝܪ̈ܐ ܩܕ ܬܡܐ ܙܡܝܪܐ ܠܟܝ، ܩܠܐ ܪܒܐ ܝܗܘܐ، ܙܡܪܬ ܩܬܢ ܩܐ ܟܠ ܕܐܢܝ ܣܘܪ̈ܝܐ ܘܡܕܢܚܝ̈ܐ ܡܥܪܒܝ̈ܐ ܩܕ ܒܫܡܥܝ ܝܢܐ ܩܠܟܝ. ܛܘ ܡܫܟܪ ܠܟܝ، ܟܐ ܐܡܪ ܠܟܝ ܬܘܕܝ غلبة غلبة، ܡܢ ܩܒܠܘܢ ܒܣܡܐ ܥܡܟܝ، ܘܟܐ ܒܥܝ ܫܡܥܚ ܙܡܪܬܘܢ ܡܢܟܝ ܥܒܕܐ ܗܘ ܚܒܘܠܐ ܠܫܢܐ ܡܕܢܚܝܐ. ܫܡܥܝ ܠܗ ܠܘܥܐ. ܒܣܝܡܐ ܪܒܐ، ܬܘܕܝ ܐܠܟܘܢ. ܙܡܪܬܐ ܕܝܐ ܢܫܪܐ ܕܚܘܡܐ. ܡܢ ܡܢܚܐ ܕܐܣܝܐ ܦܪܝܕܘܢ ܐܬܘܪܝܐ. ܝܕܥܬ ܒܘܬ ܐܣܝܐ ܦܪܝܕܘܢ ܐܬܘܪܝܐ، ܝܕܥܬ؟ ܒܣ ܥܡ ܩܠܐ ܕmusic ܠܘܓܠ، يعني، ܟܐ ܥܣܩܐ ܓܕܘܐ. ܠܐ، ܡܢ ܕܐܗܐ ܐܕܝ ܩܠܐ music، ܬܡܐ ܠܐ ܡܨܚ ܚܕ ܡܢܕܝ ܥܒܕܚ. Okay. ܝܐ ܢܫܪܐ ܕܚܘܡܐ، ܡܠܟܐ ܕܩܛܪ̈ܐ، ܦܬܘܚ ܠܗܘܢ ܟܠܦܢܘܟ، ܦܪܩܢ ܠܬܝܪ̈ܐ. ܒܣܡܐ ܓܢܟܝ، ܐܝܠܘܢܐ، ܩܐ ܕܐܗܐ ܩܠܐ ܫܦܝܪܐ ܕܐܝܬ ܠܟܝ، ܙܡܪܬܐ ܕܢܫܪܐ ܕܚܘܡܐ، ܕܐܟܝ ܕܐܡܝܪܝ، ܡܘܠܚܡܐ ܝܠܗ ܐܣܝܐ ܦܪܝܕܘܢ ܐܒܪܗܡ ܐܬܘܪܝܐ، ܐܘܦ ܓܘ ܬܦܠܝܣ، ܓܘ ܓܘܪܓܝܐ، ܒܫܢܬܐ 1926 ܕܒܝܩ ܠܗܘܢ ܒܥܠܬܐ ܕܦܫܡܬܐ ܓܘ ܫܢ̈ܐ ܕܓܘܢܩܘܬܐ، 30، 37 ܫܢ̈ܐ ܗܘܐ، ܩܛܠ ܠܗܘܢ. ܐܘܦ ܝܠܗ ܚܕ ܡܢ ܓܢܒܪ̈ܐ ܕܐܘܡܬܢ، ܚܕ ܦܪܨܘܦܐ ܝܠܗ ܪܒܐ ܪܒܐ ܝܠܝܦܐ، ܟܬܝܒܐ ܝܠܗ ܒܐܡܐܝ̈ܐ ܕܫܥܪ̈ܐ ܡܘܫܚܬ̈ܐ. ܗܘܝܬ ܒܣܝܡܬܐ ܩܕ ܡܘܕܟܪܚ ܩܬܗ، ܕܡܓܕ ܐܝܡܢ ܕܐܚܢܢ ܒܬܟܪܐ ܝܘܚ ܩܐ ܗܕܟܐ ܦܪܨܘܦܐ ܩܕ ܐܢܝ ܫܘܠܢ̈ܐ ܥܒܝܕܐ ܝܠܗ ܓܘ ܫܢܬܐ 1926، ܕܡܓܕ ܟܐܒܘ ܐܠܗ، ܐܠܗܐ ܡܢܚ ܠܗ ܟܠ ܐܢܝ ܐܢܫ̈ܐ ܕܒܘܬ ܣܦܪܝܘܬܢ، ܒܘܬ ܫܡܢ، ܒܘܬ ܠܫܢܢ ܦܠܝܚܐ ܝܢܐ. ܗܘܝܬ ܪܒܐ ܒܣܝܡܬܐ. ܬܘܕܝ ܐܠܟܝ غلبة ܘܫܟܪ ܠܟܝ. ܬܘܕܝ ܐܠܟܝ، ܒܣܝܡܐ ܪܒܐ. ܒܣܝܡܬܐ. ܒܣܝܡܐ ܪܒܐ ܩܐܠܘܟܘܢ. ܒܣܝܡܬܐ، ܒܣܝܡܐ ܪܒܐ. ܬܘܕܝ ܐܠܟܝ. ܬܘܕܝ ܓܠܒܐ ܐܘܪܫܝܢܐ، ܠܘ ܩܘܠܐ ܒܣܝܡܐ ܘܫܡܥܝܢܐ. ܬܘܕܝ ܣܓܝ ܠܡܠܦܢܐ حبيب موسى ܣܬܐ، ܬܪܝ ܠܝ ܙܡܪ̈ܐ ܙܡܪܬܐ ܒܣܝܡܬܐ. ܬܘܕܝ ܓܠܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܝܟ ܕܫܡܥ ܠܘܟܘܢ ܚܕܐ ܙܡܪܬܐ ܡܘܚܒܬܐ ܒܩܠܐ ܒܣܝܡܐ ܕܐܝܬ ܗܘܐ ܠܗ ܙܡܪܐ ܩܬܢ. ܐܕܝܐ ܐܗܐ ܦܪܣܐ ܕܗܘܐ ܠܗ ܐܬܚ ܗܡܙܡܚ ܡܢܗ، ܚܙܚ ܡܝܩܪܬܐ ܩܕ ܚܕܟܐ ܫܦܝܪܐ ܩܠܐ ܐܝܬ ܗܘܐ ܠܗ ܡܢܝ ܝܠܗ. ܫܠܡܐ ܠܟܝ. ܫܠܡܐ ܠܘܟܘܢ. ܐܢܬ ܫܡܟܝ ܡܘܕܝ ܝܠܗ؟ ܫܡܝ ܐܘܪܫܝܢܐ. ܐܘܪܫܝܢܐ. ܗܐ، ܐܠܫܡܣ. ܘܙܡܪܐ ܟܘܟܒܐ ܕܨܦܪܐ حبيبته، ܕحبيب موسى، ܙܡܘܪܐ ܪܒܐ. ܗܐ. ܗܐ. ܐܝܐ ܙܡܝܪܐ ܠܟܝ ܐܢܬ. ܫܒܘܩ ܡܢ ܙܡܪ̈ܝܬܐ ܕحبيب موسى، ܙܡܪ̈ܝܬܐ ܐܚܪ̈ܢܐ ܙܐ ܟܐ ܙܡܪܬ، ܝܐ ܐܚܟܝ ܙܡܪ̈ܝܬܐ ܕحبيب موسى؟ ܠܐ، ܙܡܪܐ ܙܡܪ̈ܝܬܐ ܐܚܪ̈ܢܐ، ܒܣ، ܙܡܪ̈ܝܬܐ ܕܓܢܟܝ ܐܝܬ ܠܟܝ؟ ܠܐ، ܠܐ، ܠܐ ܕܓܢܝ، ܙܡܪ̈ܝܬܐ ܥܬܝܩ̈ܐ، ܕܣܘܪܝܝܐ، ܝܥܢܝ ܒܠܥܙܐ ܣܘܪܝܝܐ. ܡܘܕܝ ܙܡܪ̈ܝܬܐ ܒܝܕܥܝܐ ܝܘܬ ܩܕ ܐܕܝܐ ܚܕ ܕܢܐ ܚܕܟܐ ܢܝܚܐ ܙܡܪܬ، ܚܙܚ ܡܘܕܝ ܒܙܡܪܬ؟ ܙܡܪ̈ܝܬܐ ܩܐ ܡܠܦܢܐ ܓܘܪܓ ܟܟܢ، ܘܐܒܘܢܐ ܡܢܘܚ ܢܦܫܗ ܡܥܝܠܘ، ܙܡܪ̈ܝܬܐ ܩܐ ܐܢܝ ܡܘܣܝܩܪ̈ܐ ܪܒܐ. ܚܕ ܗܫܘܢܐ ܙܥܘܪܐ، ܟܘܟܒܐ ܕܨܦܪܐ حبيبته، ܡܠܠܚܘ ܣܓܝ. ܚܕ ܕܢܐ ܙܡܪܬܐ، ܚܕ ܬܪܝ ܐܘܢܝܬ̈ܐ ܟܘܝܐ ܐܕܝܐ ܙܡܪܬ. ܬܪܝ ܗܡܙܡܢ̈ܐ ܙܡܪܬ، ܚܙܚ ܕܐܟܝ ܝܠܗ ܩܠܟܝ. ܬܡܐ ܪܒܐ ܪܒܐ music ܝܗܘܐ، ܠܐ ܫܡܥ ܠܢ. ܐܗܐ، ܐܘܟܝ، ܙܡܪܢ. ܗܐ، ܐܕܝܐ ܙܡܘܪ ܚܙܚ. ܡܠܠܚܘ ܣܓܝ ܠܟܘܡܐ ܥܝܢ̈ܐ، ܛܥܝܬܘܢ ܝܦܝ ܠܙܪܩܐ ܥܝܢ̈ܐ، ܠܙܪܩܐ ܥܝܢ̈ܐ ܢܦܠܘ ܚܝܘܪܬܘ، ܘܫܡܝܐ ܘܝܡܐ ܢܦܠܘ ܟܘܡܬܘ. ܚܝܐ ܓܢܟܝ، ܒܣܡܐ ܓܢܟܝ. ܐܝܟ ܕܒܝܕܥܝܐ ܝܘܢ ܐܢܬ ܡܢ ܐܬܪܐ ܕܣܘܪܝܐ ܝܘܬ، ܒܒܐ ܝܡܟܝ ܣܘܪ̈ܝܢܝܐ ܝܢܐ؟ ܠܐ، ܐܢ ܡܢ ܙܚܠܐ، ܡܢ ܠܒܢܘܢ. ܡܢ ܠܒܢܘܢ ܐܬܝܬܐ ܝܘܬ، ܟܡܐ ܨܦܝܝ. ܗܐ، ܡܢ ܠܒܢܘܢ ܐܬܝܬܐ ܝܘܬ. ܐܝܢܐ ܨܦܝܝ ܗܡܙܘܡܐ ܝܘܬ؟ ܗܡܙܘܡܐ ܣܘܪܝܝܐ ܪܒܐ ܨܦܝܝ. ܚܕܟܐ ܣܘܪܬ. ܚܕܟܐ ܣܘܪܬ. ܗܐ، ܐܢ ܟܡܐ ܫܢ̈ܐ ܠܐܟܐ ܝܘܬ ܐܢܬ ܓܘ ܣܘܝܕܢ؟ ܐܬܐ ܠܢ ܠܐܟܐ، ܝܥܢܝ ܣܘܪܬܐ ܐܬܝܬܐ ܝܘܬ؟ ܗܐ، ܫܬܐ، ܫܬܐ. ܚܕ ܫܘܬܐ. ܐܝܬ ܓܘ ܕܐܗܐ ܚܕ ܫܬܐ ܩܕ ܐܬܝܬܐ ܝܘܬ ܐܕܝܐ ܗܘܝܬܐ ܝܘܬ ܚܟܡܬܐ، ܐܝܟ ܕܚܙܐ ܠܝ ܐܝܬ ܗܘܐ ܠܟܝ ܒܪܬܐ، ܐܝܬ ܠܟܝ ܒܪܬܐ، ܚܕ ܒܪܬܐ ܐܝܬ ܠܟܝ؟ ܚܕ ܒܪܬܐ، ܐܠܗܐ ܚܡܝ ܠܗ. ܐܢ ܐܚܪ̈ܢܐ ܙܐ ܒܬ ܐܬܝ ܡܢ ܒܬܪ ܗܕܐ. ܓܢܟܝ ܪܒܐ ܓܝܠܐ ܝܘܬ، ܫܢ̈ܟܝ ܠܐ ܝܢܐ ܪܒܐ ܠܥܠ. ܕܐܟܝ ܗܘܐ ܠܗ ܠܫܢܐ ܠܝܦ ܠܟܝ؟ ܐܢܬ ܚܕ ܫܢܬܐ ܗܘܝܬܐ ܝܘܬ ܡܢ ܠܒܢܢ، ܒܒܐ ܝܡܟܝ ܡܘܝܚ ܝܢܐ ܠܐܟܐ. ܐܝܢܐ ܠܫܢܐ ܕܐܟܝ ܠܝܦ ܠܟܝ؟ ܒܒܝ ܝܡܝ ܗܡܙܘܡܐ ܣܘܪܝܝܐ ܓܘ ܒܝܬܐ ܘܥܪܒܝܐ. ܘܝܥܢܝ ܝܠܝܦܝܢܐ ܡܢ ܩܕ ܟܬܒܝܢܐ ܢܥܝܡܐ، ܒܣ ܙܡܪܝܢܐ ܣܘܪܝܝܐ، ܡܓܘܠܝܢܐ ܣܘܪܝܝܐ. ܘܐܙܡܝܪ̈ܬܐ ܣܘܪܝܝܐ ܣܬܐ ܝܪܝܒܝܢܐ ܘܟܐ ܫܡܥܝܢܐ ܠܗ. So ܠܐܢܐ ܡܕܐ ܚܕܬܐ ܐܠܝ. ܝܥܢܝ غير ܡܘ ܣܘܪܝܝܐ ܠܐ ܟܐ ܫܡܥܝ ܝܢܐ ܒܝܬܐ. ܘܥܪܒܝ ܣܬܐ. ܨܦܝܝ، ܐܕܝܐ ܟܘܝܐ ܬܢܝܬ ܠܐܟܐ ܐܕܝܘܡ ܡܘܕܝ ܝܗܘܐ، ܡܘ ܥܒܕܐ ܝܬܘܢ، ܩܡܘܕܝ ܝܠܘܟܘܢ ܠܐܟܐ ܒܙܡܪܐ ܒܠܫܢܐ ܕܓܢܘܟ؟ ܟܡܐ ܛܡܨܬ ܒܕܐܗܐ ܠܥܙܐ ܕܗܡܙܘܡܐ ܝܘܚ، ܐܢܫ̈ܐ ܦܪܡܝ ܝܢ ܠܐ، ܒܠܥܙܐ ܕܣܘܪܝܝܐ ܗܩܝ ܡܘܕܝ ܐܝܬܢ ܠܐܟܐ ܐܕܝܘܡ. ܐܕܝܘܡ ܚܢܝܣܢ، ܐܟܝܬܘ ܟܐ ܒܕܡܝܢܐ، ܘܪܫܐ ܕܫܬܐ، ܒܣ ܡܫܝܚܝ̈ܐ، ܟܘܬܠܢ ܐܬܪܐ ܘܬܝܕܢ. ܘܐܕܝܘܡ ܡܬܝܢܐ ܡܥܝܕܝܢܐ ܪܫܐ ܕܫܢܬܐ ܚܕܬܐ. ܐܝ، ܫܢܬܐ ܡܫܝܚܝܬܐ، ܡܫܝܚܝ̈ܐ ܝܘܚ ܐܚܢܢ ܒܕܒܩܐ ܝܘܚ، ܐܝܢܐ ܫܢܬܐ ܝܠܗ ܐܬܘܪܝܬܐ ܝܐ ܐܫܘܪܝܬܐ، 6764. ܣܒܒ ܫܢܬܐ ܡܫܝܚܝܬܐ ܒܐܬܝܐ ܝܠܗ ܡܢ ܬܢܝܬܐ ܕܡܫܝܚܐ. ܗܝ، ܟܠܢ ܡܫܝܚܝ̈ܐ ܝܘܚ ܐܚܢܢ، ܗܝ. ܪܒܐ ܒܚܕܝܐ ܝܘܚ، ܗܘܝܬ ܪܒܐ ܒܣܝܡܬܐ ܩܕ ܗܘܡܙܡ ܠܟܝ ܡܢܢ. ܗܡܘܢܐ ܝܘܢ ܚܕܐ ܓܗܐ ܐܚܪܬܐ ܚܕܐ ܕܘܟܬܐ ܙܡܝܪܘܟܘܢ، ܩܠܘܟܘܢ ܫܦܝܪܐ ܫܩܠܚ ܠܗ. ܐܢܬ ܙܡܪ̈ܝܬܐ ܕܓܢܟܝ ܐܡܪܚ ܠܝܬ ܠܟܝ؟ ܠܐ، ܠܝܬ ܠܟܝ. ܐܢ ܗܘܝ ܗܘܐ ܠܟܝ ܪܒܐ ܨܦܝܝ ܒܬ ܗܘܝܐ ܗܘܐ، ܐܝܢܐ ܨܦܝܝ ܐܕܝܐ ܠܝܬ ܠܟܝ ܪܒܐ ܫܢ̈ܐ، ܚܕ ܝܘܡܐ ܒܬ ܡܢܬܝܬ ܕܗܘܝ ܠܟܝ ܙܡܪ̈ܝܬܐ ܕܓܢܟܝ. ܐܗܐ ܠܫܢܟܝ ܙܐ ܡܠܦܬ ܩܕ ܠܝܦܬ ܗܘܐ ܕܓܢܟܝ ܚܕܐ ܫܢܬܐ ܬܘܐ ܡܠܦܬ ܩܐ ܒܪܬܟܝ ܩܕ ܐܕܝܐ ܚܕ ܬܪܝ ܫܢ̈ܐ ܝܘܚ ܚܙܝܐ ܠܝ. ܗܘܝܬ ܪܒܐ ܒܣܝܡܬܐ، ܛܥܢܢ ܡܢܬܐ ܝܘܚ ܡܢܟܝ. ܒܣܝܡܬܐ ܪܒܐ، ܫܒܩܚ ܠܟܝ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܬܦܩܚ ܒܝܟܝ. ܒܣܝܡܬܐ.